ପିଲାମାନେ ସମସ୍ତଙ୍କୁ ନୋଇଂ ୱିଥ୍ ନିଲୁ ଚ୍ୟାନେଲକୁ ସ୍ୱାଗତ। ଆଶା କରୁଛି ସମସ୍ତଙ୍କର ପରୀକ୍ଷା ଭଲ ହୋଇଥିବ। ଠିକ୍ ଅଛି, ଦେଖ ଏଇଟା ହେଉଛି ପିଲାମାନେ ତୁମମାନଙ୍କର ନବମ ଶ୍ରେଣୀର ଓଡ଼ିଆ ଗ୍ରାମାରର ବହି। ନବମ ଶ୍ରେଣୀର ଓଡ଼ିଆ ଗ୍ରାମାରର ବହିର ନାମ ହେଉଛି ପିଲାମାନେ ମାଧ୍ୟମିକ ବ୍ୟାକରଣ। ଠିକ୍ ଅଛି, ପ୍ରଥମେ ଆମେ ଜାଣିବା ପିଲାମାନେ ଓଡ଼ିଆ ଗ୍ରାମାରର ନବମ ଶ୍ରେଣୀ ଓଡ଼ିଆ ଗ୍ରାମାରରେ କ'ଣ ସବୁ ସିଲାବସ୍ ରହିଛି। ସିଲାବସ୍ ମାନେ ହେଉଛି ପିଲାମାନେ କ'ଣ ସବୁ ପାଠ ରହିଛି। ଠିକ୍ ଅଛି, ଦେଖ ପ୍ରଥମ ଅଛି ପ୍ରଥମ ଅଧ୍ୟାୟ ଶବ୍ଦ ଗଠନ, ଦ୍ୱିତୀୟ ଅଧ୍ୟାୟ ସନ୍ଧି ଅଛି, ତୃତୀୟ ଅଧ୍ୟାୟ ସମାସ ଅଛି, ଚତୁର୍ଥ ଅଧ୍ୟାୟ ଉପସର୍ଗ ଅଛି, ତାପରେ ଦେଖ କୃଦନ୍ତ ଅଛି, ତଦ୍ଧିତ ଅଛି, କାରକ ଓ ବିଭକ୍ତି, ଅନୁଚ୍ଛେଦ ଲିଖନ, ବିଜ୍ଞାପନ ଲିଖନ, ସରକାରୀ ପତ୍ର ଓ ଦରଖାସ୍ତ, ଏମିତି ଦଶମ ଅଧ୍ୟାୟ ପର୍ଯ୍ୟନ୍ତ ଅଛି। ଠିକ୍ ଅଛି, ପ୍ରଥମେ ଆମେ ଆଲୋଚନା କରିବା ପିଲାମାନେ ଶବ୍ଦ ଗଠନ। ଶବ୍ଦ ଗଠନ ପ୍ରଥମେ ଆଲୋଚନା କରିବା। ଯଦି ଏପର୍ଯ୍ୟନ୍ତ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହ ତାହେଲେ ସବସ୍କ୍ରାଇବ୍ କରିନିଅ। ଠିକ୍ ଅଛି, ଆଉ ପିଲାମାନେ ଭିଡ଼ିଓଟିକୁ ଗୋଟିଏ ଲାଇକ୍ ନିଶ୍ଚିତ ଭାବରେ କରିବ। ଏବେ ଆଉ ଡେରି ନ କରି ଶବ୍ଦ ଗଠନ ପାଠ ଆଲୋଚନା କରିବା। ଠିକ୍ ଅଛି, ନବମ ଶ୍ରେଣୀ ଓଡ଼ିଆ ଗ୍ରାମାର ଶବ୍ଦ ଗଠନ ପ୍ରଥମ ପାଠ। ଆସ ତଳେ ଲେଖାଯାଇଥିବା ବର୍ଣ୍ଣଗୁଡ଼ିକ ବିଷୟରେ ଆଲୋଚନା କରିବା। ପିଲାମାନେ ସମସ୍ତେ ଜାଣିଛ ବର୍ଣ୍ଣ ଆମ ଓଡ଼ିଆ ଭାଷାରେ ବର୍ଣ୍ଣକୁ ଦୁଇ ଭାଗ କରାଯାଇଛି। ଗୋଟିଏ ହେଲା ସ୍ୱର ବର୍ଣ୍ଣ ଆଉ ଗୋଟିଏ ହେଲା ବ୍ୟଞ୍ଜନ ବର୍ଣ୍ଣ। ଠିକ୍ ଅଛି, ସ୍ୱର ବର୍ଣ୍ଣ ଅରୁ ଔତକ ସ୍ୱର ବର୍ଣ୍ଣ ଆଉ ବ୍ୟଞ୍ଜନ ବର୍ଣ୍ଣ ହେଲା କରୁ କ୍ଷତକ ବ୍ୟଞ୍ଜନ ବର୍ଣ୍ଣ। ଦେଖ ପିଲାମାନେ ଏଇ ଯେଉଁ ଲେଖା ହୋଇଛି ଟ ଣ ଠ ରହଡ଼, ଏହାର କୌଣସି ନିର୍ଦ୍ଦିଷ୍ଟ ଅର୍ଥ ପ୍ରକାଶ ପାଉଛି କି? ମାନେ ଟ ମାନେ କ'ଣ, ଣଠ ମାନେ କ'ଣ, ରହଡ଼ ମାନେ କ'ଣ, ଏହାର କିଛି ନିର୍ଦ୍ଦିଷ୍ଟ ଅର୍ଥ ପ୍ରକାଶ ପାଉନାହିଁ। ଠିକ୍ ଅଛି, ତାପରେ ଦେଖ 4 ନମ୍ବର ଅଛି ଅ କ ଖ ଘର ନଗର ସରବତ ଅନବରତ। ଦେଖ 4ରୁ 10ମ ପର୍ଯ୍ୟନ୍ତ 4ରୁ 10 ପର୍ଯ୍ୟନ୍ତ ଯେଉଁ ଲେଖା ହୋଇଛି ବର୍ଣ୍ଣ ଶବ୍ଦ ବା ପଦର ନିର୍ଦ୍ଦିଷ୍ଟ ଅର୍ଥ ପ୍ରକାଶ ପାଉଛି, କିନ୍ତୁ 1ରୁ 3 ପର୍ଯ୍ୟନ୍ତ ଯେଉଁ ଲେଖା ହୋଇଛି ବର୍ଣ୍ଣ ବା ଶବ୍ଦ ବା ପଦର ନିର୍ଦ୍ଦିଷ୍ଟ ଅର୍ଥ ପ୍ରକାଶ ପାଉନାହିଁ। ଠିକ୍ ଅଛି, ତାପରେ ଦେଖ ପିଲାମାନେ ଆମେ ଶବ୍ଦ କାହାକୁ କହିବା। ଦେଖ ଏକ ବା ଏକାଧିକ ବର୍ଣ୍ଣ ମିଳିତ ହୋଇ କ'ଣ, ଏକ ବା ଏକାଧିକ ବର୍ଣ୍ଣ ମିଳିତ ହୋଇ, ନୋଟ୍ କର ପିଲାମାନେ, ଏକ ବା ଏକାଧିକ ବର୍ଣ୍ଣ ମିଳିତ ହୋଇ କୌଣସି ଅର୍ଥ ପ୍ରକାଶ କଲେ ତାକୁ ଆମେ ଶବ୍ଦ କହିବା। ଠିକ୍ ଅଛି, ଏଇଠାରେ ଦେଖ ଅଛି ଏକ ବର୍ଣ୍ଣ ବା ଏକାଧିକ ବର୍ଣ୍ଣ ମିଳିତ ହୋଇ କୌଣସି ଅର୍ଥ ପ୍ରକାଶ କରୁଥିଲେ ତାକୁ ଆମେ ଶବ୍ଦ କହିବା। ତାପରେ ଦେଖ ଶବ୍ଦ ପଦବାଚ୍ୟ କାହାକୁ କହିବା। ଶବ୍ଦ ପଦବାଚ୍ୟ କାହାକୁ କହିବା, ବର୍ଣ୍ଣ ବା ବର୍ଣ୍ଣ ସମୂହ ଅର୍ଥ ପ୍ରକାଶ କରିପାରୁଥିଲେ ତାକୁ ଆମେ ଶବ୍ଦ ପଦବାଚ୍ୟ କହିବା। ନୋଟ୍ କର ପିଲାମାନେ, ବର୍ଣ୍ଣ ବା ବର୍ଣ୍ଣ ସମୂହ ଅର୍ଥ ପ୍ରକାଶ କରିପାରୁଥିଲେ ତାକୁ ଆମେ ଶବ୍ଦ ପଦବାଚ୍ୟ କହିବା। ଠିକ୍ ଅଛି, ତାପରେ ଦେଖ ଅଛି ଶବ୍ଦର ପ୍ରକାର ଭେଦ, ମାନେ ଶବ୍ଦକୁ କେତେ ଭାଗ କରାଯାଇଛି ତାହା ଆମେ ଜାଣିବା। ପିଲାମାନେ ଶବ୍ଦକୁ 4 ଭାଗ କରାଯାଇଛି। ନୋଟ୍ କର ଶବ୍ଦକୁ କେତେ ଭାଗ କରାଯାଇଛି। ଉତ୍ତର ଶବ୍ଦକୁ 4 ଭାଗ କରାଯାଇଛି, ଯଥା ତତ୍ସମ, ତଦ୍ଭବ, ଦେଶଜ ଆଉ ବୈଦେଶିକ। ଠିକ୍ ଅଛି, ଦେଖ ତତ୍ସମ କହିଲେ ପ୍ରଥମେ ଆମେ ଆଲୋଚନା କରିବା ତତ୍ସମ ଶବ୍ଦ କ'ଣ। ତତ୍ସମ ଶବ୍ଦର ଅର୍ଥ ହେଉଛି, ଦେଖ ଏ ଦୁଇଟି ଶବ୍ଦ ମିଶ୍ରଣରେ ତତ୍ସମ ଶବ୍ଦଟି ଗଠିତ ହୋଇଛି। କେଉଁ ଦୁଇଟି? ଏଇ ତତ୍ ଆଉ ସମ। ଏହାର ଅର୍ଥ କ'ଣ ପିଲାମାନେ? ଏହାର ଅର୍ଥ ହେଉଛି ତାହା ସହିତ ସମାନ। ତତ୍ସମ ଶବ୍ଦର ଅର୍ଥ କ'ଣ? ତତ୍ସମ ଶବ୍ଦର ଅର୍ଥ ହେଉଛି ତାହା ସହିତ ସମାନ। ଠିକ୍ ଅଛି, ଅର୍ଥାତ୍ ସଂସ୍କୃତ ଭାଷା ସହିତ ସମାନ। ତାପରେ ଦେଖ ତତ୍ସମ ଶବ୍ଦ କାହାକୁ କହନ୍ତି। ନୋଟ୍ କର ତତ୍ସମ ଶବ୍ଦ କାହାକୁ କହନ୍ତି। ସଂସ୍କୃତ ଭାଷାର କେତେକ ଶବ୍ଦ ଅପରିବର୍ତ୍ତିତ ହୋଇ ଅବିକଳ ରୂପେ ଓଡ଼ିଆ ଭାଷାରେ ପ୍ରଚଳିତ ହୋଇ ଆସୁଅଛି, ଏଗୁଡ଼ିକୁ ଆମେ ତତ୍ସମ ଶବ୍ଦ କହିବା। ଠିକ୍ ଅଛି,
एपरी हेबार कारण मध्य रही कारण आर्य माने दीर्घ काल धरी भारतवर्ष रे बसति स्थापन करी आसिछन्ति सेहि मानकर भाषा हेउछि संस्कृत। नोट करो पिला माने आर्य मानकर भाषा कौन थिला आर्य मानकर भाषा थिला कौन पिला माने संस्कृत ठीक अछि तेणु ए संस्कृत भाषार प्रभाव ए देश रे विभिन्न भाषा उपरे रही आसीछि सेही धारारु ओडिया भाषा बाद जाई नाही उदाहरण स्वरूप नदी आकाश अंक आचार्य संसार पर्वत इत्यादि। तापरे देखो पिला माने आलोचना करिबा तद्भव शब्द तद्भव यार अर्थ हेउछि तहिरु भव बा जात तद्भव शब्दर अर्थ कौन पिला माने तहिरु भव बा जात अर्थात ओडिया भाषार केतक शब्द संस्कृत शब्द मानकरु जात होइछि। एठारे देख तद्भव शब्द कौन नोट कर तद्भव शब्द कौन लिखिब ओडिया भाषार केतेक शब्द संस्कृत शब्द मानकरु जात होइछि एही शब्द गुडी को आमे तद्भव शब्द कहिबा ठीक अछि। देख एठारे उदाहरण अछि नदी नई नदी हेउछि पिला माने संस्कृत शब्द आमर ओडिया शब्द हेउछि नई ठीक अछि नदी रु नई होइछि। तापरे सही परि देख कूप कूओ हस्ती हाथी घृत घिओ गाभी गाई गंधर्व गध घटक घोड़ा भूमि भूई ठीक अछि। परीक्षा रे आसीबो पिला माने तद्भव शब्दर दुईटी उदाहरण दियो तद्भव शब्दर दुईटी उदाहरण हेउछि नई कूओ नहले गाई गध घोड़ा भूई लिखिले भी हेबो ठीक अछि। तापरे देख एबे आमे आलोचना करिबा देशज शब्द ओडिशा रे प्रचलित देशर शब्द त्रिविध स्तर रही आदिवासी भाषा द्राविड़ शब्द ओडा आरिसा एंडुरी अगाड़ी एटा पिला माने मने रख एटा को नोट कर ठीक अछि। द्राविड़ शब्द एटा भी मध्य परीक्षा रे आसी थाए दुईटी द्राविड़ शब्दर उदाहरण लेख दियो बोली परीक्षा रे आसी थाए ठीक अछि एटा नोट कर अड्डा आरिसा एंडुरी अगाड़ी प्रभृति। तापरे देखो आदिवासी शब्द अटेई अरमा आंठू प्रभृति। तापरे जनसाधारण मुखरु सृष्ट ढिंकी छांचुणी अखाड़ुआ जंताल ठेकरा झुमुका हाकुटी प्रभृति ठीक अछि। एटा होछि पिला माने देशज शब्द माने आम देश मध्य रे थिवा समस्त भाषार शब्द होछि देशज शब्द ठीक अछि। तापरे देख वैदेशिक शब्द कौन वाणिज्य हेतु बा शासन सूत्र रे हो केतेक बाहर देशर प्रभाव आम देश उपरे पड़िथिला सेही प्रभाव रे भाषा मध्य प्रभावित हैला तेणु केतेक विदेशी शब्द आम भाषा भितर मिसी गले सेही भली शब्द को वैदेशिक शब्द कहा जाए। नोट कर पिला माने वैदेशिक शब्द काहाकू कहा जाए केतेक विदेशी शब्द आम भाषा भितर मिसी जाइछि एगुड़ी को आमे वैदेशिक शब्द कहिबा ठीक अछि। उदाहरण देखिबा देख पोर्तुगीज गिरजा पाद्री एटा होछि पिला माने गिरजा पाद्री होछि पोर्तुगीज भाषार शब्द ठीक अछि। तापर देख जावनिक अकल अदालत आईना इस्तफा अकिल नगर तहसीलदार मुदाला मुनिब प्रभृति एटा होछि पिला माने जावनिक भाषार शब्द। तापर देख पारसिक भाषार शब्द अंगूर अबकारी खजना करज चषमा सुपारिश हुसियार इत्यादि एटा पिला माने नोट कर आ मने रखिबा ठीक अछि। एटा तमनकर एग्जाम रे आसी थाए दुईटी पारसिक भाषार शब्द लेख दुईटी जावनिक भाषार शब्द लेख एमिति क्वेश्चन आसी थाए ठीक अछि। तापर देख तुर्की कोइंची कुली गालीचा बंधुक बारूद तोप चपाती इत्यादि। तापर देख अछि इंग्राजी भाषार शब्द देख टिकेट बेंच टेबुल जज पेन इंजिन कॉलेज इत्यादि ठीक अछि। तापर देख शब्दर रूप एपर्यंत पिला माने आमे जानिले जे शब्द को चारि भाग करा जायछि कौन कौन तत्सम तद्भव देशज आउ वैदेशिक। तापर देख अछि शब्दर रूप पिला माने आमे नेक्स्ट क्लास रे आलोचना करिबा ठीक अछि। जदि एपर्यंत चैनल को सब्सक्राइब करिना हो ताले सब्सक्राइब करिनियो
ଆଉ ଭିଡ଼ିଓଟିକୁ ଗୋଟିଏ ଲାଇକ୍ କରିବ ପିଲାମାନେ ଆଉ ନିଜ ଫ୍ରେଣ୍ଡମାନଙ୍କ ସହ ସେୟାର କରିବ। ଠିକ୍ ଅଛି। ଯଦି এই ପଢ଼ାଇବା ଭିତରେ କୌଣସି ଡାଉଟ୍ ରହିଲା ପିଲାମାନେ ତାହେଲେ କମେଣ୍ଟରେ ନିଶ୍ଚୟ ଜଣାଇବ। ଠିକ୍ ଅଛି।